ตองมัวตอตอเรียละตะบาวะเยหิมิติกูตื้อเนียะเนี่ยมานักงานเหมี่ยวพยาไปงะหนองมงกูซื้อยောက်นี่ละบ่าก็สั่นช้องเนี่ยกะหลွန်ช้องไอ้หนองช้องซုံเนี่ยเนียะนี้บ่าเจอจินน่ะกะดีอกกะจောက်ตาดิกะสั่นช้องอ่ะดีอ่ะลาแล้วว่ากะหลွန်ช้องอ่ะหัวลาได้ไอ้นักขุซုံเนี่ยไอ้တော့ดีอกกะจောက်ตาโหจี้ไล่ตองมัวตองชะยีเนี่ยดูลาได้จောက်ตาดิตะบาวะอ่ะล้มไปไล่ตา ဒီလုံးပြီးလိုကွဲလာတဲ့ကြောက်သားတွေအချားမှာဒီလိုတစ်တူတယ်ဒီမှာတစ်တူထုတ်ကြအဲ့ဒါတွေကလည်းဒေသအတွက်အပြင်ကိုရောင်းစားမှုဒေသမှာလိုအပ်တာတွေကိုဒီလိုပဲဒေသဖွံ့ဖြိုးရေးအတွက်လုပ်ကြရတယ်လို့ပြောရမှာမမှားဘူးတဲ့ဒီမှာမိတ်ဆွေတွေသိစေချင်တာကဒီချောင်းနှချောင်းစုံပြီးတဲ့ကြတဲ့ကြီးကဒီနားမှာငြိမ့်နေပဲမဲ့အခုဒီကြောက်တွေရဲ့အလေကောင်ဟုတ်အောင်မှာကြောက်ဝလုံးလို့ဆင်းသွားတယ် โอ้มาจောက်ดิบุญนาจောက်ดิเวยองลงพูด้วยโยจินน่ะก็ดีจောက်จ้านนี่เนี่ยแต่ผ่มาอกูยีนักขุส่งแน่เนี่ยเปล่าอ่ะดีเนี่ยเหงิ่งพี่รอซีซิ้นมั้ยดีมาจะจောက်จะตัวพี่โหบะเนี่ยดิเวอเนยซုံးอเม่นไปงาบีเนี่ยเสบยาสิปี่นี่รอไม่ตีตาวะลงโนซิ้นโนช้องเหยจ่ายดีเนี่ยตะแกกูไล่ถัดไปโหลจောက်ดิอายี สุนิเรเนียหลุเปียวมะมาอูบาเปียวหนองมุญญุยောက်ละโหมาหละเตตองนั้นอะไรเนี่ยดูอุซินโนก็တော့ยะละได้อะยาตาเนี่ยดูลิละหมุตะคู่ตั่วๆตันโบสุรแล้วสิบาบรากวินเสี่ยวตะหยอดแท้ตีตาเนี่ยตะไนงานลงมาสิเดตะมาเมษวยดิตะกะบาลงมาสิเดอุซินโนเนี่ยพุทธบาตาวนนี้เนี่ยช้าบาตาวนนี้ลิละมั้ยลาแก่มั้ยสุนพิกขอจินลูกบาดิโลกงจาดิคันพี่ดิโลลาพี่แล้วลุกไปหลุนั้นน่ะบาเป็นอเมียนนี่หลุนั้นพี่อติดิหลุนั้นดู ငြိမ်းချမ်းခြင်းဆိုတာဟာအပြင်မှာရှိတဲ့တဘာဝငြိမ်းချမ်းမှုတွေယင်းနေ့ကမငြိမ်းချမ်းရင်တော့ဘယ်တော့မှမငြိမ်းချမ်းမှာဘူးအေးချမ်းတဲ့အေးချမ်းတဲ့တဘာဝကိုငြိမ်းနိုင်ကြမှာလဲလှမှာတောတွေပိုင်တောင်တွေပိုင်နဲ့ဘလောက်ပဲပြောပြောနိုင်ငံတစ်ခုမှာစစ်မဲ့ဖြစ်ပွားနေမအေးချမ်းမှာဘူးဒီလိုပဲမငြိမ်းချမ်းတဲ့စိတ်တွေနဲ့နေသမျှတော့ပူလောင်နေသမျှတော့လောကကြီးမှာရှိသမျှရှာသမျှကို နေမှာဘုံဆိုတာဘရမမဖြစ်နိုင်ပါဘူးဒါကြောင့်ဓမ္မနဲ့အတိနဲ့အခုဦးဇင်းပြောခြင်းကဝလုံးလို့ဆင်းတဲ့ကြီးကလိုက်ချက်ခွတီထနေတယ်ဒီဘက်ကရေပြင်းကြီးတယ်ဟိုးအောင်မှလိုင်းသွားတာအမြင့်ပြီးငါးပြီးအနေဆုံးရှိပြီးတော့ဘုံအများတာတကယ်ကိုအောက်ကိုဆင်းသွားတယ်ခုန်ဆင်းသွားလို့ပါဘူးရေစီးကြောင်းတွေကရှိနေကြမှာပဲဖြစ်တယ်လို့ဝလုံးလို့ဆင်းတဲ့မန်နေရဦးဇင်းတို့ပါတယ်နတ်နတ်ကျွန်း နတ်ကျွန်းမှာအဲ့ဒါမျိုးနနေရလောက်တွေ့ရတယ်ဒါပေမဲ့ပဲ့တော်နေဘူးမောင်းပြီးတော့လမ်းတာတဲ့ဘက်ကမောင်းတယ်အဲ့လိုရေစီးကောင်းတဲ့ဘက်ကတောင်းမောင်းခဲ့ရတယ်ဒါပေမဲ့လမ်းမှာအဲ့ဒါမျိုးချောင်းစုံတဲ့နေရာမှာအထစ်အထစ်အထစ်ကြောက်သားလေးတွေကလက်နဲ့စီထားလို့ညီညာလှတယ်အဲ့ဒါမျိုးနနေရဝလုံးလိုဆင်းတဲ့နေရာတွေတွေ့ခဲ့ရတယ်ဒီလိုပဲအဲ့ကြောက်တွေရဲ့ရိုက်ခတ်မှုကြ
bet than I in it, about why it, the mind, some yen now to be on me. Chowdy at loud to your match by. A jump borago in Sharo, who's in it. A lunar did it out, yola right. The mamma's real lazy gene, alone at this agent, eh? Die in it, will it in it away. Yes, Rolle, done in the mia. โอ้เมียนตาทินตาอ๋อเต็มปะไปแล้วตะหลอกช้อมเนี่ยยายเนี่ยมันถั่วนี่แหละที่จ้องดีอ่ะแหละที่ดีตาด้วยတော့อะกูหนองม้วนมาเรียนแล่นลงนี่ตองนี้กายันทาเนี่ยမျိုးတိုင်းရဲ့အလှတွေမှာတော့หนองม้วนเนี่ยတမျိုးလားဟိုးမှာရေခဲတော့ညင်နေရပြဟိုးမှာရေခဲတော့ညင်နေပြညင်နေမှာရေခဲတော့ရေတော့လက်ကျန်မလားဆက်မလား ဒါဘုရားဟိုကလောက်မြင်နေရတဲ့ရေခဲတော်ထိပ်ဖြားကူနေအောင်ကြည်အလှနဲ့အခုတွေ့နေရတာပေါ့ရေခဲတော်ဆိုတာဒါတွေပတ်ပြီးမှမြန်မာနိုင်ငံနယ်စပ်ကအပိုင်နေပဲပေါ့ဘာပဲပြောပြောရောက်တစ်ခါခဏ
ตบาวะเนี่ยอลาโอติญญาเยอุซินโนจีจีตานองมงโกยောက်แค่เลยสุดาตะไม้มัดแดนตะคุเนเนี่ยอุซินย้ายปะดาบาเอ้กองซูเนตันอจองจูมันโกตีเสจินโนโหว่าเดะอ่ะย่านี่เดอะเฉิงนี้ปูหลองตอกไอเนี่ยดอทาอิผิดนี่เดอะยักกะซ่นคว้าพี่รอญิงแจ้นนี่เดเนียเลโหลาช่ายัน โบราณบาดาดิดิโลยัดดิยกผู้ซี้จินลุ้นๆมัดแดนติติญาดาบ่กูบักก็ตะไบยัดพี่รอยัดแดนก็ยัดฉะดาบ่กูบักก็ยัดไปแล้วดิละหมู่นี่มันไม่ฟุ้งเสร็จจี้ไล่ติญาเอ๊ะตะกาละบาดิสุเนงว่าจ่อแดนบาดิด้วยละเดี๋ยวอ๋อมึงไม่ยัดจอกจี้กอกไปแล้วเอ๊ะจอกซิ้งถึงเลยเอ๊ะอ๋อไม่ยัดจอกซิ้งนี่ว่าลุกขึ้นมา ခန္ဓာတော်လွန်တတ်ဒီနဲ့နှခမ်းသားကြမယ်ဆိုရင်တော့မြမပြီမြောက်ဖျားပိုင်းကနောင်မုံကိုရောက်ခဲ့ပါပြီဓမ္မမိတ်ဆွေလည်းရောက်စေချင်ပါတယ်ဘလို့ဖြစ်ဖြစ်ကိုစေနာနဲ့အားလုံးကိုတင်ပြပေးလိုက်တာကြိုက်သည်မကြိုက်သည်နောက်သားလုံသားထဲမှာအေးချမ်းနဲ့ဘဝရပါစေငင်းချမ်းနဲ့လူသားတွေဖြစ်ပါစေအမြင့်အေးချမ်းနာတဲ့ယင်းနဲ့အေးချမ်းမှုကိုတည်ဆောက်နိုင်ပါစေလို့ဆန္ဒပြုရင် ဘုရားကိုင်းဆရာတော်ရဲ့အဲချောင်းပြင်းတွေကကဆန်ချောင်းတွေကတဘာဝအလောက်ဓမ္မနဲ့ရှင်နိဗ္ဗာန်ဝင်ပါစေသို့ဆုတောင်းလိုက်ချင်ပါတယ်အားလုံးချမ်းမြေ့နိဗ္ဗာန်တွေ့ရအမြတ်ချမ်းသာရှိပါစေ